ແກງໜໍ່ໄມ້ໃນຮອບ 6 ເດືອນພີ່ນ້ອງ ມາເດີຈ້າ ມື້ນີ້ຊິແກງໜໍ່ໄມ້ສູ່ກິນ. ຕັ້ງແຕ່ມາເຮັດງານຢູ່ນີ້ ມື້ນີ້ແກງໜໍ່ໄມ້ເທື່ອແລກ. ເປັນແກງໜໍ່ໄມ້ທີ່ເປັນຕາແຊບແຮງພີ່ນ້ອງ. ເບິ່ງເຄື່ອງຕິລະ ທັງໄຂ່ມົດແດງ ເຫັດເຜາະ ແລ້ວກະບັກອຶ. ຫຼາຍຄົນກໍໜ້າຈະເຮັດເປັນເນາະຈ້າ ໃຜເຮັດບໍ່ເປັນກໍເຮັດຕາມແພວໄດ້ເລີຍເດີ. ມື້ນີ້ກໍຂໍເວົ້າເລື່ອງໜຶ່ງແດ່ ທີ່ຜ່ານມາເຄີຍເຫັນຄົນໂທດນັ້ນໂທດນີ້ ແຕ່ບໍ່ເຄີຍໂທດເຈົ້າຂອງ. ຂໍຍົກໂຕຢ່າງເລື່ອງໃກ້ໂຕແພວທີ່ແພວເຄີຍເຈີມາຄືກັນ. ພໍເກີດຫຍັງຂຶ້ນ ມີເລື່ອງຫຍັງມາ ກໍວ່າແຕ່ຄອບຄົວມີບັນຫາມາແຕ່ນ້ອຍ. ໂທດແຕ່ວ່າພໍ່ແມ່ເລີກກັນ ແຍກທາງກັນ ບໍ່ໄດ້ຢູ່ແບບຄອບຄົວສົມບູນ ແລ້ວກໍເລີຍມີບັນຫາ. ນີ້ແພວຂໍຄ້ານເລີຍເດີຈ້າ ຄອບຄົວແພວກໍບໍ່ໄດ້ຢູ່ນຳກັນມາແຕ່ນ້ອຍ. ພໍ່ແມ່ເລີກທາງກັນ ແພວກໍຢູ່ກັບແມ່. ຖາມວ່າເຄີຍຊັງພໍ່ບໍ່? ແພວບໍ່ເຄີຍຊັງພໍ່ຈັກເທື່ອເດ້ພີ່ນ້ອງ. ເລື່ອງແບບນີ້ມັນຂຶ້ນຢູ່ກັບຄົນສອງຄົນ ເພິ່ນຢູ່ນຳກັນບໍ່ໄດ້ ເພິ່ນແຍກທາງກັນກໍບໍ່ເປັນຫຍັງ. ເຖິງພໍ່ກັບແມ່ບໍ່ໄດ້ຢູ່ນຳກັນ ຄິດຮອດຍາມໃດກໍໄປຫາລາວຍາມນັ້ນ. ຖາມວ່າລາວປ່ຽນໄປບໍ່? ຄວາມຮັກທີ່ລາວເຄີຍມີໃຫ້ແພວບໍ່ເຄີຍປ່ຽນໄປເລີຍ. ການທີ່ເຮົາໃຫຍ່ຂຶ້ນມາຊິປະສົບຄວາມສຳເລັດ ຢ່າໄປໂທດເລື່ອງນີ້ເດີຈ້າ ຂຶ້ນຢູ່ກັບໂຕເຮົາເອງ. ອີກຢ່າງກໍຕາມທີ່ແພວເຄີຍບອກຫັ້ນລະພີ່ນ້ອງ ຕົ້ນທຶນຂອງເຮົາມີບໍ່ສ່ຳກັນ ບໍ່ມີຄືເພິ່ນ ເຮົາກໍຕ້ອງສ້າງ ແລ້ວກໍຂະຫຍັນອົດທົນໃຫ້ມັນຫຼາຍກວ່າເກົ່າ. ແພວເຊື່ອວ່າສັກມື້ໜຶ່ງກໍຕ້ອງເປັນມື້ຂອງເຮົາຄືກັນນັ້ນລະ. ຂະໜາດເຮັດກັບເຂົ້າຍັງມີອຸປະສັກພີ່ນ້ອງ ເບິ່ງເອົານີ້ ໂຖ ປັ່ນມາຢານາງຄວ່ຳ ກວ່າຊິມາເປັນແກງໜໍ່ໄມ້ໃຫ້ພີ່ນ້ອງເບິ່ງ ກວ່າຊິມາເປັນອາຫານໃຫ້ພີ່ນ້ອງເບິ່ງ ມັນກໍຍາກຄືກັນ. ບາງຄລິບກໍບໍ່ໄດ້ຖ່າຍໃຫ້ເບິ່ງວ່າມັນເກີດຫຍັງຂຶ້ນ ລະຫວ່າງທາງມັນກໍເຈີອຸປະສັກຫຼາຍຢ່າງ ກວ່າຊິເຮັດແລ້ວແຕ່ລະຢ່າງ. ຈັກເປັນຫຍັງ ພໍໄດ້ຍິນຄົນອື່ນວ່າຄອບຄົວແຕກແຍກກັນມາແຕ່ຍັງນ້ອຍ ກໍເລີຍເກີດບັນຫາແບບນີ້. ໄດ້ຍິນມາຍາມໃດເປັນສູນໆ ເລີຍໄດ້ປຽບທຽບເຈົ້າຂອງໃຫ້ເຂົາຟັງຊະ. ເຮົາກໍເປັນເດັກທີ່ພໍ່ແມ່ເລີກກັນມາແຕ່ນ້ອຍ ແພວຍັງບໍ່ເປັນຫຍັງເລີຍ. ຊີວິດເຮົາເປັນຫຍັງຕ້ອງເອົາອັນນັ້ນອັນນີ້ມາປຽບທຽບນຳ? ຄືບໍ່ໃຊ້ຊີວິດໃຫ້ມັນມີຄວາມສຸກ? ໂອ້ ເວົ້າໄປເວົ້າມາຄືຊິຂຶ້ນລະບາດນີ້ແພວເອີຍ. ອົດບໍ່ໄດ້ແມ່ພີ່ນ້ອງ ຖ້າໄດ້ຍິນເລື່ອງນີ້ຈັກເປັນຫຍັງ. ເຊົາໆ ກັບມາແກງໜໍ່ໄມ້ຕໍ່ດີກວ່າ. ແກງໜໍ່ໄມ້ກໍຊິເປັນໜໍ່ໄມ້ທີ່ຕົ້ມໄວ້ມື້ນັ້ນລະ ທີ່ເຈົ້ານາຍໃຫ້ມາ. ຫຼາຍຄົນຄືຊິຖາມວ່າເປັນຫຍັງຄືໃສ່ເຄື່ອງຫຼາຍແທ້ນໍ ບໍ່ຈັກເຫັດເຜາະ ບໍ່ຈັກໄຂ່ມົດແດງ. ອັນນີ້ກໍໄດ້ມາຟຣີຄືກັນເດີຈ້າ. ຈາກໜໍ່ໄມ້ໜ້ອຍໆ ໃສ່ເຄື່ອງໄປຫຼາຍ ບາດນີ້ກໍຊິເກືອບເຄິ່ງໝໍ້ພຸ້ນເດ້. ໃດທີ່ສຸກຍາກກໍໃສ່ລົງໄປກ່ອນເດີຈ້າ ບໍ່ວ່າຊິເປັນເຫັດເຜາະ ແລ້ວກໍບັກອຶ. ຕັ້ງໝໍ້ຂຶ້ນແລ້ວຢ່າລືມຄົນເດີພີ່ນ້ອງ ດຽວເຂົ້າເບືອມັນຊິຕິດກົ້ນໝໍ້. ຄົນໄປຄົນມາ ບັກອຶສຸກແລ້ວກໍຊິປຸງລົດເດ້ບາດນີ້. ແພວຈະໃສ່ສອງຢ່າງເດີຈ້າ ຜົງຊູລົດກັບປາແດກ. ປາແດກກໍຊິເປັນປາແດກຕົ້ມກັບປາແດກດິບ. ແກງໜໍ່ໄມ້ຂາດບໍ່ໄດ້ອີ່ຫຼີກໍຄືລູກໂດດນີ້ລະພີ່ນ້ອງ. ປິດທ້າຍດ້ວຍຜັກກະແຍງກັບຜັກຂາ ແລ້ວກໍໄຂ່ມົດແດງຂອງເຮົາ. ເປັນຕາສະອອນຄັກພີ່ນ້ອງ ໄຂ່ມົດແດງໜ່ວຍໂຕງໆ. ເປັນການແກງໜໍ່ໄມ້ໃນຮອບ 6 ເດືອນທີ່ແຊບ ແຊບຍ້ອນຫຍັງ? ແຊບຍ້ອນເຄື່ອງຫຼາຍນີ້ລະ. ບາດນີ້ກໍໂຄເລໂຄເລຈັກໜ້ອຍໜຶ່ງເດີຈ້າ ໃຫ້ຜັກມັນສຸກ ແລ້ວກໍໄຂ່ມົດແດງມັນສຸກແດ່. ມື້ນີ້ເທກດຽວຜ່ານເດີຈ້າ ຊິມແລ້ວແຊບແລ້ວປົງລົງ. ຂໍອະນຸຍາດຕັກໃສ່ຈານເດີຈ້າ ມັນຈັ່ງຊິເຊົາຮ້ອນເລັວ. ຕັກແບ່ງກິນເຈົ້າຂອງ ແລ້ວກໍຊິຕັກໃຫ້ເອື້ອຍຢູ່ທີ່ທຳງານ ແລ້ວກໍຊິໃຫ້ເຈົ້ານາຍນຳ. ເຂົ້າແລງມື້ນີ້ແຊບອີກແລ້ວ ມາເດີຈ້າ ໃຜຊິສົດຮ້ອນໆນຳກັນ. ແຕ່ງພາເຂົ້າໄວ້ ຊິໄປອາບນ້ຳກ່ອນ ແລ້ວກໍຈັ່ງມາກິນ.